ཏེ་ནེ་ཉེ་ཐུབ་རང་ང་ཏང་ཨི་ཕི་ལོག་ན་ཁྱོང་ཁན་ནི་ག་རི་ཚང་མ་ཡང་དུ་བ་ར་རེ་ཇི་སི་ཊྲེ་ཤན་ལེན་ན་ཅོས་ཟེར་ཁན་ནི་ང་ཏང་ལེ་ནམ་བར་མེན་ཁན་ངོ་ནེ་ཏེ་ནོ་ཊིས་ཤིག་ཡིན་པ་ཞག་པོ་ཅོ་ན་ལ་ལེ། ཏེའོ་དག་ས་ཨིན་ནོག། ཏེ་ནེ་ཏེའོ་ཞག་པོ་ཅོ་ཨིན་ན་ང་ཏང་མི་མང་ལ་ཨི་ཅོ་ཅེས་པོ་ཙིག་སི་ཀག་སྤེག་མ་ནོག་ཙ་པིག་ཊའིམ་རིག་ས། ཇུ་ལེ། ཏེ་ནེ་ང་ཏང་དག་ས་རི་སེན་ལི་ང་ཏང་སར་ཀུ་ལར་ཅིག་ཐུརུ་ཁེ་ཏེ་ན་ང་ཏང་མི་མང་སུན་ལ་ཁེ་ཏེ་ན་ཏེའོ་ང་ཏང་རི་ཀུ་ཨེསྚ་ཛད་དེ་ཏེ་ནོག་ཀི་ང་ཏང་ཙམ་ཞིག་ང་ཏང་ལ་དྭགས་སི་ནང་ལི་ནང་ཀར་གིལ་ནང་ང་ཏང་ག་རི་ཕི་ལོག་ནེ་ག་རི་རེ་ཇིས་ཊར་ཡོད་ཁན་ང་ཏང་ལྡི་ལི་ག་རི་ཨིན་འགྲོ་ཡ་ང་ཏང་ཅན་དི་གར་ག་རི་ཨིན་འགྲོ་ཡ་ང་ཏང་ཧི་མ་ཅལ་ལི་ག་རི་ཨིན་འགྲོ་ཀ་ཟུག་སི་ཊེཊ་ཅིག་ག་རི་ཞིག་ཁེ་ཏེ་ན་ང་ཏང་ལ་དྭགས་སི་ནང་ཁེ་ཏེ་ན་ཧྲུལ་ཨིན་ཡོད་ན་ཏེ་ནེ་ཏེ་ང་ཏང་ཨོ་ནར་གུན་ལ་རི་ཀུ་ཨེསྚ་ཅོས་ཏེ་ཏེ་ནོག་ཀི་ཏེ་གུན་ཁེ་ཏེ་ན་ང་ཏང་མགྱོགས་པ་ཁེ་ཏེ་ན་ང་ཏང་ཊྲན་སི་པོརྚ་ཌི་པཱརޓ་མེནྚ་ང་ཏང་ཡུ་ཊི་ལ་དྭགས་སི་ནང་ཁེ་ཏེ་ན་ཏེ་ནེ་ཏེའོ་ག་རི་གུན་ལ་ཁེ་ཏེ་ན་ཏེ་ནེ་རི་རེ་ཇིས་ཊྲེ་ཤན་ཛད་ཞུས་ཏེ། ཏེ་ནེ་ཨིན་ན་ཟུག་ག་ཨི་ང་ཏང་པྲོ་བི་ཞན་བོ་ཏེ་ནེ་ཨི་ཀ་ནུན་བོ་མ་སོ་མ་ཞིག་ཡོངས་ཏེ་ནོག་ཏེ་ནེ་དང་ཡོངས་ཏེ་ནོག་ཟེར་ན་ཏེ་ཟུག་ཞིག་མ་ནེ་མེད་དེ་ནོག། ཏེ་ནེ་ཨི་ཀ་ནུན་བོ་ཁེ་ཏེ་ན་པྲོ་བི་ཞན་བོ་ཏེ་ནེ་ང་ཏང་སེན་ཊྲལ་མོ་ཊར་བི་ཧི་ཀལ་ཨེཀྚ་ཟེར་ན་ཁེ་ཏེ་ན་ནམ་ང་ཏང་ཨི་ཨེཀྚ་བོ་གྲུབ་ཟ་ནེ་ཏེ་ནེ་ང་ཏང་1988ནེ་ཝང་ཁེ་ཏེ་ན་ཨི་པྲོ་བི་ཞན་བོ་ཡོད་དེ་ནོག། ཏེ་ནེ་ཨི་པྲོ་བི་ཞན་ནེ་ཏེ་ནེ་ཨིན་ན་པྲོ་བི་ཞན་ནེ་ཧེ་སབ་བ་ཁེ་ཏེ་ན་ང་ལ་ང་ཏང་ཇམ་མུ་ཨེན་ཀ་ཤི་མིར་ན་ཡོད་ཟ་ནེ་ཏེ་ནེ་ང་ལ་ང་ཏང་རེ་ཇིས་ཊྲེ་ཤན་མག་གུན་ཀར་གིལ་ཌིས་ཊྲིཀ་ན་JK07ནང་ལི་ན་ང་ཏང་JK010ཡོད་ཟ་ནེ་ཏེ་ཟ་ནེ་ཡང་ག་རི་མང་པོ་ཞིག་ཁེ་ཏེ་ན་ང་ཏང་ལྡི་ལི་ནེ་ཉོས་ཏེ་ཁྱོང་ཁན་ཡ་ཅན་དི་གར་ནེ་ཉོས་ཏེ་ཁྱོང་ཁན་ཏེ་ཙོགས་ག་རི་མང་པོ་ཞིག་ཁེ་ཏེ་ན་ང་ཏང་རེ་ཇིས་ཊྲེ་ཤན་མག་སོ་མ་ཏང་སེ་རི་རེ་ཇིས་ཊྲེ་ཤན་ཅོ་ཛད་དེ་ནོག། ཏེ་ནེ་ཏེ་གུན་ལ་ང་ཏང་JK10ཏང་ཛད་དེ་ཡོད་ཀྱག། ཏེ་གུན་ལ་ང་ཏང་JK07ཏང་ཛད་དེ་ཡོད་ཀྱག་ཀར་གིལ་ན། ཏེ་ནེ་སྐྱོད་པ་ད་རི་སེན་ལི་ཁེ་ཏེ་ན་ཏེ་ནེ་ང་ཏང་ཅི་ཨིན་ན་ཅེན་ཇེས་སོང་ཀྱག་ཞུ་ན་ང་ལ་ང་ཏང་རི་རེ་ཇིས་ཊྲེ་ཤན་ཛད་ཟ་ནེ་ཁེ་ཏེ་ན་ཕིས་མང་ཉུང་རིག་ཡོད་དེ་ནོག། ཏེ་ནེ་ཏེ་ཕིས་གུན་ཁེ་ཏེ་ན་ཏེ་ནེ་ང་ལ་གོ་མེནྚ་ཨོཕ་ཇམ་མུ་ཨེན་ཀ་ཤི་མིར་ན་ཁེ་ཏེ་ན་ང་ཏང་ཡོད་ཟ་ནེ་ཏེ་ནེ་ཏེ་ན་ཁེ་ཏེ་ན་ང་ཏང་ཨ་ཟུག་གོ་ཛད་དེ་ཡོད་དེ་ནོག། ཁྲིམས་སི་ན་ཁེ་ཏེ་ན་ཀི་རི་རེ་ཇིས་ཊྲེ་ཤན་ཅོ་ན་ཕིས་ཙམ་ཞིག་ཕོག་གོ་ཟེར་ཁན་བོ། ཏེ་ནེ་ཏེ་ན་ཕིས་སི་ཊྲག་ཅར་རེ་ན་ང་ཏང་རི་རེ་ཇིས་ཊྲེ་ཤན་ཛད་ཟ་ནེ་ཕིས་སི་ཊྲག་ཅར་རེ་ན་ང་ཏང་ཅེན་ཇེས་ང་ཏང་ཡུ་ཊི་ཐོབ་སེ་སྟིང་ནེ་ཛད་དེ་ཡོད་པ། ཏེ་ནེ་ཏེ་ང་ཏང་ཕིས་པོ་ཙམ་ཞིག་ཕོག་ཅེན་ཟེར་ཁན་ནོག། ཏེ་ཕིས་གུན་ག་རི་ཀ་ག་རི་གུན་རེ་ཇིས་ཊར་ཅོ་ཉན་ན་ནོག། ཏེ་ནེ་ཏེ་ཙོགས་ཚང་མ་རི་སེན་ལི་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་སི་ཨོར་ཌར་ཅིག་གི་ཐུརུ་ཁེ་ཏེ་ན་ང་ཏང་ཀི་ལི་ཡར་ང་ཏང་ཛད་དེ་ཡོད་དེ་ནོག། ཏེ་ཨོར་ཌར་བོ་བིངས་པ་ནེ་ཕར་ལ་ཁེ་ཏེ་ན་ཏེ་ནེ་ངའི་མི་མང་གུན་ལ་དང་སར་ཀུ་ལར་རི་ཐུརུ་ངའི་ཨིན་ཕོརམ་ཅོས་ཏེ་ཨིན་ཀི་སུ་ཞིག་ག་ཁེ་ཏེ་ན་ང་ཏང་རི་རེ་ཇིས་ཊྲེ་ཤན་ང་ཏང་ཙམ་ཞིག་ག་རི་ཡོད་ཀ་བོ་ཁེ་ཏེ་ན་ཨིན་ན་ཏུས་མང་པོ་ཞིག་ནེ་ཕར་ལ་ང་ཏང་ཨིན་ན་ཧྲུལ་ཨིན་ཡོད། ཏེ་གུན་སྐྱོད་དེ་རང་རང་ག་རི་གུན་ཁེ་ཏེ་ན་ང་ཏང་རི་རེ་ཇིས་ཊྲེ་ཤན་ཛད་ཟེར་ཏེ་ཁེ་ཏེ་ན་ང་ཞེ་མི་མང་གུན་ལ་ཞུ་བ་ཞིག་ཕུལ་ཏེ་ཨིན་ཀ་སལ། ད་ཏེའོ་ཡང་དུ་བ་ར་རེ་ཇིས་ཊྲེ་ཤན་ཅོ་ན་ཏེ་ནེ་ཡང་ང་ཏང་སི་ཊེཊ་ག་ཅན་དི་གར་ཨིན་འགྲོ་ཡ་ལྡི་ལི་ཡང་ཊེགས་ཨིན་ན་ཌི་ཕ་རེནས་ཡང་ཊེགས་མང་པོ་ཁང་གོ་ཤེས་ཕོག་མ་ན་མི་མང་ལ་ཕོག་སོང་། ད་ཏེའོ་ང་ཏང་པྲོ་བི་ཞན་ཨིན་ན་ཏེའོ་ཡོད་དེ་ནོག། ཨིན་ན་ཟུག་ཁེ་ཏེ་ན་ཀ་ག་རི་ཞིག་ང་ཏང་ཀ་སི་ཊེཊ་ཅིག་ཨིན་ན་ཨོ་རི་ཇི་ནལ་ལི་ང་ཏང་རེ་ཇིས་ཊར་ཛད་དེ་ཡོད་ན་ཏེ་ནེ་ང་ཏང་ཌི་ཨེལ་ག་རི་གུན་གོ་མ་ལྡི་ལི་རེ་ཇིས་ཊར་ཛད་དེ་ཡོད་དེ་ནོག། ཏེ་ན་ཙོགས་ལ་ང་ཏང་དག་ས་LA02ནང་LA01ཕོག་ཁན་ནོག་ལ་ང་ཏང་ལེ་ང་ཏང་ཡུ་ཊི་ལ་དྭགས་སི་ན་རེ་ཇིས་ཊར་སོང་སྟེ་ཡོད་དེ་ནོག། ཏེ་ནེ་ཏེ་ག་རི་ཞིག་ཀ་སི་ཊེཊ་ན་ཁེ་ཏེ་ན་རེ་ཇིས་ཊར་སོང་སྟེ་ཡོད་ན་ཏེ་ནེ་ཏེ་སི་ཊེཊ་ནེ་བིངས་ཏེ་ཡ་ཏེ་ཡུ་ཊི་ནེ་བིངས་སེ་ཕི་ལོག་ག་ཏེ་ནེ་ང་ཏང་ཟླ་12སང་ཐེ་བ་དུག་ག་ན་ཏེ་ནེ་ཀོན་ཊི་ནུ་སི་ལི་དུག་ག་ན་ཏེ་ནེ་ཏེ་སི་ཊེཊ་པེ་ན་ཀ་སི་ཊེཊ་པེ་ན་ང་ཏང་ག་རི་བོར་ཏེ་ཡོད། ཏེ་ནེ་ཏེ་སི་ཊེཊ་པོ་ཡ་ཏེ་ཡུ་ཊི་བོའི་ནང་ཁེ་ཏེ་ན་ཏེ་ནེ་ག་རི་ཁེ་ཏེ་ན་རི་རེ་ཇིས་ཊྲེ་ཤན་ཛད་གོ་ཤེས་པོ་ང་ཏང་ཁག་ཅན་སྐྱོད་དེ་ཡོད་དེ་ནོག། པྲོ་བི་ཞན་ཧེ་སབ་བ་སྐྱོད་ང་ཏང་དག་ས་ད་ཊེགས་ནང་ཁེ་ཏེ་ན་ཊེགས་ཉེ་རང་མ་ཊི་ཟ་དག་ཊེགས་མང་ཉུང་རིག་ཕོག་ཅེས་མ་ན་ཙམ་རིག་ཕོག་ཅེས། ད་ཏེའོ་ཨ་ལག་ཨ་ལག་སི་ཊེཊ་ནེ་ཁེ་ཏེ་ན་ཨ་ལག་ཨ་ལག་ང་ཏང་དག་ས་ཊེགས་ལེབ་ཡོད་དེ་ནོག། ཏེ་ནེ་ང་ཏང་དག་ས་ཡུ་ཊི་ལ་དྭགས་སི་ན་ཁེ་ཏེ་ན་ང་ལ་ང་ཏང་J&K ན་ཡོད་ཟ་ནེ་ཁེ་ཏེ་ན་ཏེ་ནེ་ང་ཏང་སི་ཊེཊ་ཁེ་ཏེ་ན་9% ཁེ་ཏེ་ན་ཊེགས་ལེབ་ཁེ་ཏེ་ན་ང་ཏང་ཁོང་ནེ་ཨ་ཟུག་པྲོ་བི་ཞན་ཅིག་ཕིངས་ཏེ་ཡོད་དེ་ནོག། ཏེ་ནེ་ཏེའོ་མན་པ་དག་ས་ང་ཏང་ལ་དྭགས་སི་ན་ཡུ་ཊི་ཐོབ་སེ་སྟིང་ནེ་དང་ཨོར་ཌར་སོང་མེད་ན་ཏེའོ་ང་ཏང་ཡོད་དེ་ནོག། ཀ་ག་རི་གུན་ཁེ་ཏེ་ན་ང་ཏང་9་ཡརས་ལའིཕ་ཁེ་ཏེ་ན་དག་ས་ང་ཏང་ད་རུང་ཡོད། སོང་སྟེ་ཀ་བོ་ཁེ་ཏེ་ན་9་ཡརས་ནང་ཀམ་ཀམ་སོང་སྟེ་ཨ་ཀ་ཕོར་ཨེག་ཛམ་པལ་8་ཡར་ཅིག་ཙོགས་ཤིག་མ་ནེ་ལྡི་ལི་ཡ་ཅན་དི་གར་ལ་མ་ཧྲུལ་ལ་ན་ཏེ་ག་རི་གུན་ལ་ཁེ་ཏེ་ན་ང་ཏང་ཏེ་ནེ་ག་རི་གུན་ལ་ཏེ་ནེ་པྲོ་ར་ཊ་བེ་སིས་སི་ཀ་ཁེ་ཏེ་ན་ང་ཏང་ཀལ་ཅེས་ཊེགས་ཀལ་ལ་ཛད་ཅེས། ཏེ་ནེ་ཏེ་བོའི་ཀལ་ཅེས་རིན་བོའང་ཁེ་ཏེ་ན་10་ལེག་ནེ་ཀམ་ཨིན་ན་ཨོ་རི་ཇི་ནལ་ཀོསྚ་བོ། གལ་ཏེ་ཁེ་ཏེ་ན་ང་ཏང་ག་རི་བོ་ཁེ་ཏེ་ན་ལའིཕ་བོ་ཨ་ཀ་12་སལ་ཧྲུལ་ཏེ་ཨིན་ན་ཅན་དི་གར་ཡ་ཇམ་མུ་ལ་ཏེ་ནེ་ཏེ་ག་རི་གུན་ལ་ཏེ་ནེ་ཀ་ག་རི་གུན་ནི་ཀོསྚ་བོ་ཨོ་རི་ཇི་ནལ་10་ལེག་སང་ཀམ་ཡོད་ཏེ་གུན་ལ་6%། ཏེ་ནེ་ཀ་ག་རི་བོའི་ཨོ་རི་ཇི་ནལ་ཀོསྚ་བོ་ཁེ་ཏེ་ན་10་ལེག་སང་མང་ཡོད་ན་ཏེ་ནེ་ཏེ་གུན་ལ་9%་ཊེགས་ཏང་སེ་ཁེ་ཏེ་ན་ཏེ་ནེ་ཏེ་ག་རི་གུན་རི་རེ་ཇིས་ཊྲེ་ཤན་ང་ཏང་ཛད་ཅེས་ཨིན་ནོག། དོན་དག་པོ་ད་ ཙམ་ཞིག་ཕི་ལོག་ན་ཀ་ནི་ག་རི་ཚང་མ་ལ་རེ་ཇི་སི་ཊྲེ་ཤན་ང་ཏང་ལེན་ན་ཆོག་ཤེས་པོ་ཟུར་སོང་སྟེ་ཀྱག་ལ་ད། ད་ང་ཏང་པྲོ་བི་ཞན་ཧི་སབ་ཁེ་ཏེ་ན་གལ་ཏེ་ཟླ་12་ཙང་ཐེ་བ་ཀོན་ཊི་ནིའུ་སི་ལི་ང་ཏང་ལ་དྭགས་ལ་བོར་རད་ན་ཕི་ལོག་ག་རི་ཞིག་ཏེ་བོ་ཁེ་ཏེ་ན་ང་ཏང་ལ་དྭགས་སི་ན་རི་རེ་ཇི་སི་ཊྲེ་ཤན་མཛད་དགོས་ཤེས་པོ་ཁག་ཅན་ཞིག་ཏུ་ནོག། ཏེ་ནང་ཏེ་ང་ཏང་ཡང་ག་རི་ཡ་ང་ཏང་ལའིཕ་ཊའིམ་པོ་ཤ་ལག་པ་ནི་ཁ་ལན་ལོ་15་རེ་གྱོང་མ་ནོག། ཏེ་ག་རི་ཀོན་ཌི་ཤན་ང་ཏང་ཁྲིག་གྱུར་ན་ཏེ་བོ་སྐྱེད་ཀྱི་ཐུབ་ཅེ་ནོག་ཀོག་ཞིག་མ་ནི། ཏེ་ནེ་ང་ཏང་ག་རི་ལའིཕ་བོ་ཁེ་ཏེ་ན་ང་ཏང་མོ་ཊར་བི་ཀལ་ཨེཀྚ་ཧི་སབ་བ་ཏུ་ལ་ནོག། ཏེ་ནེ་ང་ཏང་གོ་མ་ང་ཏང་པྲའི་ཝེཊ་ག་རི་ཅིག་ཁེ་ཏེ་ན་ཡང་ང་ཏང་ཨ་དར་དེན་མོ་ཊར་བི་ཀལ་ཅི་ལོ་ཨ་དར་དེན་ཊྲན་སི་པོརཊ་བི་ཀལ་ཀ་བོ་ལ་ང་ཏང་ཞུ་ཡོད། ཏེ་ནེ་ཏེ་ཙོགས་ག་རི་ཚང་མ་ཁེ་ཏེ་ན་ཨི་ནི་ཤལ་ལི་ང་ཏང་ག་རི་ཞིག་ཁེ་ཏེ་ན་ནམ་ཉོས་པ་ནེ་ཕར་ལ་15་ཡར་སི་ཕི་ཁེ་ཏེ་ན་རེ་ཇི་སི་ཊྲེ་ཤན་སར་ཊི་ཕི་ཀེཊ་པོ་ང་ཏང་སལ་ལ་ནོག། ཏེ་ནེ་ཏེ་བོའི་སྟིང་ནེ་ག་རི་ཁེ་ཏེ་ན་ང་ཏང་ཕིཊ་ནེས་ལ་ལྟས་ཏེ་ཏེ་ནེ་ང་ཏང་ཀུ་ལེ་ཀུ་ལེ་ཁེ་ཏེ་ན་ལའིཕ་ཁེ་ཏེ་ན་ང་ཏང་ཨེགས་ཊེན་ཌ་ཅོ་ནོག། ཏེ་ནེ་ཏེ་བོ་ག་རི་གལ་ཏེ་15་ཡར་སི་སྟིང་ནེ་ཁེ་ཏེ་ན་ང་ཏང་ཨིན་སྤེག་ཤན་ཡ་བོརྜ་ཅིག་ཡོད་དེ་ནོག། ཏེ་བོའི་བོརྜ་པོ་ཁེ་ཏེ་ན་ཨེ་སེས་མེནཊ་མཛད་དེ་ནོག། ཏེ་ནེ་ག་རི་ཁེ་ཏེ་ན་ཀི་མ་ཏལབ་རོཌ་ཀ་ང་ཏང་བོར་ཅེས་སི་ལའིག་འདུག་ག་མི་རུག། གལ་ཏེ་ཏེ་ཀོན་ཌི་ཤན་རྒྱལ་ལ་ཡོད་ན་ཏེ་ནེ་ཏེ་ན་ཧི་སབ་ཁེ་ཏེ་ན་ང་ཏང་ཀུ་ལེ་ཀུ་ལེ་ཁེ་ཏེ་ན་ཨེགས་ཊེན་ཌ་མཛད་དེ་ཞིག་ཅོ་ནོག། ཙམ་ཞིག་ཚུགས་པ་ཐུབ་སོང་ས། ཏེ་མེག་སི་མམ་ང་ཏང་རུལ་ལི་ནང་ཁེ་ཏེ་ན་5་ཡར་བྲིས་ཏེ་ཡོང་འདུག། སོང་པ་ཁེ་ཏེ་ན་ཏེ་ནེ་ང་ཏང་ཀུ་ལེ་ཀུ་ལེ་5་ཡར་སི་སྟིང་ནེ་ད་ང་ཏེ་བོ་ཌིས་ཀས་ཅོ་ནི་ཡོད་ཀི་ཀུ་ལེ་ཀུ་ལེ་ཁེ་ཏེ་ན་ང་ཏང་དག་ས་ཨིན་ན་ཟུག་ག་ཕིཊ་ནེས་ཟེར་ར་ཅིག་པ་ནམ་པོ་མ་ཌིས་ཀ་ཤན་མང་པོ་ཆ་རུག། ཅི་ཟེར་ན་ཕིཊ་ནེས་པོ་ཁེ་ཏེ་ན་མེ་ནུ་ཨལ་སོང་པ་ཟེར་ན་མ་རྒྱལ་ལ་ཞིག་མ་སྐྱོད་པ་ཟེར་ན་ཏེ་བོའི་ཀང་ད་མི་ཊིང་མང་པོའི་ནང་ཀོ་ཤན་ཆ་རུག། སོང་པ་དག་ས་ཕི་ལྷལ་ཁེ་ཏེ་ན་ངའི་ལོ་གཅིག་གཉིས་ཤིག་ཁེ་ཏེ་ན་ག་རི་ཕིཊ་ནེས་ད་ཀོན་ཌི་ཤན་ལ་ལྟས་ཏེ་ཁེ་ཏེ་ན་ངའི་ཨེགས་ཊེན་ཌ་ཅོ་ཅེས་ཅོས་ཏེ་ཏེ་ནེ་ཀུ་ལེ་ཀུ་ལེ་ཁེ་ཏེ་ན་ཏེ་ནེ་ང་ཏང་ཨིན་སྤེག་ཤན་ཨེན་སར་ཊི་ཕི་ཀེཊ་སེན་ཊར་ཟེར་ཏེ་ཁེ་ཏེ་ན་ང་ཏང་ཨོ་ཊོ་མེ་ཊིག་ཨིན་སྤེག་ཤན་མཛད་ཅེས་སི་ང་ཏང་པྲོ་བི་ཞན་ཅིག་ངའི་བོར་ཏེ་ཡོད། ཏེ་བོ་ཡོང་ང་ན་ཏེ་ནེ་ཏེ་ན་མེ་ནུ་ཨལ་ཨིན་ཊར་ཕེ་རེནས་མ་ཀམ་ཡོད་དེ་ནོག། ཏེ་ནེ་ཁོ་རང་སིས་ཊམ་མི་ཁེ་ཏེ་ན་ང་ཏང་ག་རི་ཡ་ཟུག་ཚང་མ་ཅེག་མཛད་དེ་ཁེ་ཏེ་ན་ཏེ་ཙོགས་བིང་ཡོད་ཅིན་མང་པོ་ཏེ་ང་ཏང་5་ཡར་སི་ཊྲེཊ་ཁེ་ཏེ་ན་གལ་ཏེ་ང་ཏང་མཛད་ཅེས་ཡང་ཨ་ཟུག་གི་ནོག། ཨོན་ལའིན་ཞུས་པ་སང་ན་དག་ས་ང་ཏང་གླེ་RTO ཨོན་ལའིན་སོང་པ་སང་ན་ད་ང་ཏང་སུ་ག་རི་ཕི་ལོག་ག་རི་ཨིན་ན་ཀན་རེ་ཇིས་ཊར་ཅོ་ན་ཏེ་ཌོ་ཀུ་མེན་ཊེ་ཤན་ངུན་ཙིག་ཞིག་ལ་རིག་ཆ་ནོག་ལེ། ཅི་ཟེར་ན་ཨོན་ལའིན་ཡོད་དེ་ནོག་པ་དག་ས། ད་ང་ཏང་ག་རི་བོ་ཞིག་རི་རེ་ཇིས་ཊྲེ་ཤན་མཛད་ཅེས་སི་ང་ཏང་སྤེ་ར་བཏང་ན་ཁེ་ཏེ་ན་ཏེ་ན་ཅ་ལག་གཉིས་ཨིན་ཝོལབ་ཡོང་ནོག། གཅིག་པ་ཁེ་ཏེ་ན་ང་ཏང་ལ་དྭགས་པ་ཞིག་ཁེ་ཏེ་ན་ཌེལ་ལི་ཁོ་རང་ཅན་ང་ཏང་ཕརསཊ་ཧེན་ག་རི་ཡ་ང་ཏང་ཤོ་རུམ་ནེ་ཕིངས་སེ་ཟེར་ན་ཁེ་ཏེ་ན་ཡ་ཅ་ལག་གཅིག། གཉིས་པ་ང་ཏང་ཌེལ་ལི་ཞིག་ང་ཏང་ལ་དྭགས་པ་ཞིག་ཁེ་ཏེ་ན་ག་རི་ཉོས་ཏེ་ཏེ་ནེ་ཨ་ནེ་ཀ་ཁོ་རང་མིའི་ཀ་ཊྲན་སི་ཕར་མཛད་ཁན་ཏེ་ནེ་ཏེ་ཙོགས་ཀེས་ཡོང་ནོག། ཏེ་བོ་ན་ཏེ་ག་རི་བོའི་ཀེས་ན་ཁེ་ཏེ་ན་ཏེ་ནེ་ང་ཏང་ཊྲན་སི་ཕར་ཤིབ་ཨོ་ནར་ཊྲན་སི་ཕར་ཤིབ་པོ་མ་མཛད་ན་འགྲིག་ཏེ་ནོག། ཅི་ཟེར་ན་ཁོ་རང་རང་ཁེ་ཏེ་ན་ང་ཏང་མ་ལིག་བཞུགས་སེ་ནོག། སྐྱོད་པ་ཟེར་ན་ཏེ་ག་རི་ཀེས་ན་ཁེ་ཏེ་ན་མ་གར་ག་རི་རེ་ཇིས་ཊྲེ་ཤན་མག་པོ་ཌེལ་ལི་ཡ་CH ཡོད་པ་ནེ་ཕར་ལ་ཏེ་ནེ་ཏེ་བོ་ཁེ་ཏེ་ན་ཁོང་ལ་ཏེ་ནེ་རི་རེ་ཇིས་ཊྲེ་ཤན་མཛད་དགོས་ཤེས་ནོག། ཀ་བོ་ཁེ་ནེ་ཁོང་ནེ་ག་རི་རེ་ཇིས་ཊྲེ་ཤན་མག་པོ་ཀ་བོ་ང་ཏང་དག་ས་DL ཡོད་ཡ་ཅན་དི་གར་ག་རི་ཡོད་CH ནེ་སི་ཊཱཊ་ཆ་ཏེ་བོ་ང་ཏང་LA02 ནང་LA01 ས་ལ་མཛད་ཅེས་ཟེར་ནོག། ད་ཀེས་གཉིས་པ་བོ་ན་ཁེ་ཏེ་ན་ང་ཏང་ག་རི་ཌེལ་ལི་ནེ་ཉོས་ཏེ་ཨིན་ནའང་ཁེ་ཏེ་ན་མ་གར་མ་ལིག་པོ་ཁེ་ཏེ་ན་ང་ཏང་ཅེན་ཇ་མ་ཅོ་མང་པོ་ཞིག་ཡོང་དུག་ལེ། སོང་པ་མ་ལ་ཨོ་ནར་པོ་ཏེ་རུང་ང་ཏང་ཌེལ་ལི་པ་ཁེ་ཏེ་ན་བོར་ཏེ་ཡ་ཅན་དི་གར་པ་བོར་ཏེ་ཡ་ཧར་ཡ་ན་པ་བོར་ཏེ་ཡོང་དུག། ཏེ་ནེ་ཏེ་ཀེས་ན་ཅ་ལག་གཉིས་ཡོང་ནོག། གོ་མ་ཁོང་ལ་ཁེ་ཏེ་ན་ཨོ་ནར་ཤིབ་པོ་ཊྲན་སི་ཕར་ཅོ་དགོས་ཤེས་ནོག་ལེ། སྐྱོད་པ་གོ་མ་ཁེ་ཏེ་ན་ཨོ་ནར་ཤིབ་པོ་ཊྲན་སི་ཕར་མཛད་ད་ན་ཁེ་ཏེ་ན་ང་ཏང་ཕོརམ་སེཊ་ཁ་ཅིག་ཡོང་ནོག། 27, 28, 29ཟེར་ཏེ་ཏེ་ནེ་ང་ཏང་ཀོརྜ་ནེ་ང་ཟུག་མཛད་དགོས་ས་ནོག། ཏེ་ནེ་པར་ཊི་གཉིས་ཀ་ཏེ་ཀ་པྲེ་ཛེནཊ་སོང་སྟེ་ཏེ་ནེ་གོ་མ་ག་རི་ང་ཏང་བཙོང་མཁན་ཉོ་མཁན་པོ་ཁེ་ཏེ་ན་ཏེ་ང་ཏང་ཨིང་ལིཤ་ན་ཨོ་ནར་ཤིབ་པོ་ཊྲན་སི་ཕར་མཛད་ཅེས་ཅ་ལག་ཅིག། ཏེ་ནེ་གཉིས་པ་ཁེ་ཏེ་ན་ཨོ་ནར་ཤིབ་པོ་ཊྲན་སི་ཕར་མཛད་དེ་སྟིང་ནེ་ཏེ་ནེ་ག་རི་བོ་ཁེ་ཏེ་ན་ང་ཏང་ཀ་སི་ཊེཊ་ན་བོར་ཏེ་ཡོད། ང་ཏང་ལ་དྭགས་ལ་མང་པོ་ཟླ་12་ནེ་ཐེ་བ་བོར་ཏེ་ཡོད་ན་ཏེ་ནེ་ཏེ་ང་ཏང་ལ་དྭགས་ལ་ཡ་གླེ་ཡ་ཀར་གིལ་ལི་ARTO ཁེ་ཏེ་ན་ང་ཏང་རེ་ཇིས་ཊྲེ་ཤན་མག་སོ་མེད་པའི་རི་རེ་ཇིས་ཊྲེ་ཤན་མཛད་ཅེས་ཁག་ཅན་ཞིག་ཡོད། ཏེ་ཨོ་ནར་ཤིབ་ཅེན་ཇ་ཅོ་ཅེས་ནང་ག་རི་ནམ་བར་པོ་ཅེན་ཇ་ཅོ་ཅེས་ཟེར་ན་ང་ཏང་ཡང་ཊེགས་སི་ནང་མང་ཉུང་ཕརག་ཡོད་ཀྱག་ལེ། ཇེ་སེ་ང་ཙོགས་སི་ག་རི་ཅན་དི་གར་ཡ་ལྡི་ལི་ག་རུ་ང་རང་མི་ཀ་ཏེ་ན་མ་མང་པོ་ཞིག་ཕརག་མེད་པ་ནོག། ཨིན་ན་ཟོ་ང་ཏང་དག་ས་རི་རེ་ཇིས་ཊྲེ་ཤན་ནི་མ་ལ་ཕིས་པོ་ཙིག་མ་རིག་ཡོད་དོ་ནོག། དག་ས་9%་ན་6%ཡ་ཁེ་ཏེ་ན་ང་ཏང་པྲོ་ར་ཊ་བེ་སིས་སི་ཀ་གལ་ཁན་ཟེར་ཁན་བོ། ཏེ་ནེ་སྐྱོད་ཁེ་ཏེ་ན་ཨིན་ན་ཟོ་ཊྲན་སི་ཕར་སེཊ་ལ་མ་མི་ཕིས་ནོ་མི་ནལ་ཅིག་མ་ནེ་ཕོག་མ་ནོག། ཏེ་ད་ཁོ་མ་ནེག་ལི་ཇི་བལ་ཙོགས་ཤིག་ནོག། ཏེ་ན་མ་ཕརག་མང་པོ་ཞིག་ཡོང་མ་ནོག། ཡང་ཏེ་ན་ང་ཏང་ལེ་དག་ས་ང་ཏང་ཨོན་ལའིན་སོང་པ་ཅི་ཚང་མ་ང་ཏང་སི་ལོཊ་བུ་ཀིང་ཆོག་དུག། ཌ་རའི་བིང་ལའི་སེན་སི་ནོ་ལར་ནིང་ལའི་སེན་སི་ཅི་ཚང་མ་ཏེ་ཚང་མ་ཐོབ་ཅེས་ལ་ང་ཏང་དཀའ་ལས་ཡོང་དུག། མ་ཏ་ཞག་པོ་ངི་90་དེ་ཞིག་སྟན་བཏང་དུག་པ་ང་ཏང་ཏེ་ག་ཁོག་ཅིག། ཨིན་ན་བུད་ཀ་ནེ་ལོ་གཅིག་གི་ནང་ཁེ་ཏེ་ན་ངའི་མ་ཀོ་ཤིཤ་མང་པོ་ཅོས་པིན་གི་དག་ས་ཊྲན་སི་པོརཊ་ཌི་པཱརཊ་མེནཊ་ནང་ཁེ་ཏེ་ན་ང་ཏང་མ་ཕུཊ་ཕོལ་ཀམ་ཆེན་མི་གུན་ཁེ་ཏེ་ན་ང་ཏང་ཡོང་ཅེས་སི་ཨ་ཟུག་པོ་ཀམ་ཆེན། ཏེ་ནེ་མི་གུན་ལ་ཁེ་ཏེ་ན་ང་ཏང་དག་སའི་གོ་མེནཊ་ཁེ་ཏེ་ན་ཞབས་ཏོག་ཚང་མ་ཏེ་ནེ་ང་ཏང་ཨ་ཟུག་ཚང་མ་ཌོར་སི་ཊེབ་བི་ཀ་ཐོབ་ཅུག་ཅེས། ཏེ་ན་ངས་ཅ་ལག་ཨེག་ཛམ་པལ་ཁ་ཅིག་བཏང་ན་གོ་མ་རང་ཁེ་ཏེ་ན་ངའི་ཏེའོ་ཊྲའི་ཅོས་པིན་གི་ཙམ་ཞིག་ཕིས་པེ་མེནཊ་ཅོ་ཅེས་ཡོད། ཏེ་ཕིས་པེ་མེནཊ་ཅོ་ལ་ཁེ་ཏེ་ན་ང་ལ་ཕི་ཟི་ཀལ་ལི་ཁེ་ཏེ་ན་ARTO ཡ་RTO ཨོ་ཕིས་ལ་སྐྱོད་དེ་ཁོང་ལའིན་ལ་བཞུགས་དགོས་འདུག། ཏེ་ནེ་དག་ས་ཁེ་ཏེ་ན་ངའི་མང་ཉུང་མང་ཉུང་ཧ་ལམ་ཅི་ཚང་མ་ཅའེ་ང་ཏང་ག་རི་རི་ལེ་ཊེཌ་སར་བིས་ཨིན་འགྲོ་ཡ་ཁེ་ཏེ་ན་ལའི་སེནས་རི་ལེ་ཊེཌ་སར་བིས་ཨིན་ལོ་ཚང་མ་ལ་ངའི་མང་ཆེ་ལ་ཁེ་ཏེ་ན་ཨོལ་མོསཊ་90% བོ་ལ་སར་བིས་བོ་ལ་ངའི་ཁེ་ཏེ་ན་དག་ས་ཨོན་ལའིན་པེ་མེནཊ་མཛད་དེ་ཡོད་ཅ་ལག་ཅིག། ཏེ་ཀ་ནེ་མི་མང་སུན་ཁེ་ཏེ་ན་ཏེ་ནེ་ཨེཊ་ལིསཊ་ཕིས་གང་ལ་ཁེ་ཏེ་ན་ང་ཏང་ARTO ཡ་RTO ཨོ་ཕིས་ལ་དག་ས་མ་སྐྱོད་ན་འགྲིག་ཏེ་མཛད་དེ་ནོག། ཏེ་ནེ་ཅ་ལག་གཉིས་པ་ཁེ་ཏེ་ན་ཏེ་ནེ་ང་ལ་པར་མིཊ་ཟེར་ཏེ་མ་ཨི་ཤུ་མང་པོ་འདུག་པིན། ཏེ་ནེ་པྲོ་བི་ཞན་ཧེ་སབ་སེན་ཊྲལ་མོ་ཊར་བེ་ཧི་ཀལ་ཨེཀཊ་ཧེ་སབ་ཏེ་ནེ་ང་ཏང་པར་མིཊ་གུན་ང་ཏང་གོ་མ་ལན་ཅིག་ཨི་ཤུ་ཅོས་སེ་སྟིང་ནེ་ཁེ་ཏེ་ན་སྟིང་མ་ང་ལ་ཏེ་པྲེ་སི་ཌེནས་འདུག་པིན་ཀི་ལོ་གཅིག་ཡ་གཉིས་བར་རེ་ཕི་ཡ་ཁེ་ན་ལོ་གཅིག་གི་ཕི་ཡ་རི་ནིའུ་མཛད་ཅེས། སོང་པ་ཏེ་བོ་ལོ་གཅིག་ཡ་གཉིས་སི་ཕི་ཡ་རི་ནིའུ་མཛད་དེ་ན་ཏེ་ནེ་ཁོང་བར་བར་ལོ་གཉིས་སི་སྟིང་ནེ་ཡང་སྐྱོད་དགོས། ལོ་གཉིས་སི་སྟིང་ནེ་ཡང་སྐྱོད་དགོས། སོང་པ་ཏེ་བོའི་ཀ་ནེ་ཁེ་ཏེ་ན་ང་ཏང་ག་རི་ཨོ་ནར་གུན་ལ་མ་འོ་བརྒྱལ་མང་པོ་འདུག་པིན། ཁོང་བར་བར་སྐྱོད་དགོས་འདུག་པིན། ཏེ་ནེ་ངའི་ཏེ་བོ་ཌི་སི་ཤན་ཨིན་པིན་ཀི་སེན་ཊྲལ་མོ་ཊར་བེ་ཧི་ཀལ་ཨེཀཊ་ཧེ་སབ་ཁེ་ཏེ་ན་ཏེ་ནེ་པར་མིཊ་དག་ས་ང་ཏང་རི་ནིའུ་ཝལ་བོ་སི་ཊྲེཊ་5་ཡར་སི་ཕི་ཡ་མཛད་ཅེས། སོང་པ་ཁོང་ལོ་ལྔ་བར་ལ་ལན་ཅིག་སྐྱོད་ན་ཏེ་ནེ་ང་ཏང་དག་ས་འགྲིག་སེ་ནོག། ཏེ་ནེ་པར་མིཊ་གུན་སུ་ཞིག་ཁེ་ཏེ་ན་ང་ཏང་ལོ་ལྔའི་ཕི་ཡ་རི་ནིའུ་ཅོ་ཨིན་བསམ་ན་ཏེ་ནེ་ལོ་ལྔའི་ཕིས་པོ་སྐང་སེ་སྟིང་ནེ་ཏེ་ནེ་སི་ཊྲེཊ་ལོ་ལྔའི་ཕི་ཡ་ཁེ་ཏེ་ན་ང་ཏང་དག་ས་པར་མིཊ་གུན་རི་ནིའུ་མཛད་ཉན་ཅེས་ཟེར་ནོག། ཏེ་ནེ་གཉིས་པ་ཡོང་ཅེས་ཅན་ནི་ཊའིམ་མེ་ན་དག་ས་ཁོང་ནེ་སི་རིཕ་ཕིས་པོ་ཁེ་ཏེ་ན་ང་ཏང་ཨོན་ལའིན་སྐང་ཅེས་མ་ནེ་བ་ཀི་ང་ཏང་དག་ས་ཌོ་ཀུ་མེནཊ་ཧརཌ་ཀོ་པི་སབ་མིཊ་ཅོ་ལ་ངའི་ཨོ་ཕིས་ལ་ཁོང་སྐྱོད་ད་ནོག། ཏེ་ནེ་ཡོང་ཅེས་ཊའིམ་མེ་ན་ཁེ་ཏེ་ན་ངའི་ཏེ་བོ་ཀོ་ཤིཤ་ཅོ་ཨིན་ཡོད་ཀི་དག་ས་ལའི་སེནས་ཨིན་འགྲོ་ཡ་ང་ཏང་དག་ས་ཨ་ཟུག་ཅིག་ལོ་ང་ཏང་ག་རི་ཤུ་གུན་འགྲོ་ཏེ་ཚང་མ་ཁེ་ཏེ་ན་ཌོ་ཀུ་མེནཊ་ཚང་མ་ཁོ་རང་ཁང་པ་ནེ་ཁེ་ཏེ་ན་ཨབ་ལོཌ་ཅོ་ཅེས། དག་ས་ང་ཏང་ཕོར་ཨེག་ཛམ་པལ་ཁེ་ཏེ་ན་ལའི་སེནས་ཨིན་ན་ཏེ་ནེ་ལའི་སེནས་ལ་ང་ཏང་མེ་ཌི་ཀལ་དགོས་ས་ནོག། ཏེ་ནེ་ང་ཏང་ལའི་སེནས་སི་ཁེ་ཏེ་ན་ཏེ་སི་ཨེ་ཌྲེས་པུ་རུཕ་ཕི་ཡ་ཁེ་ཏེ་ན་ང་ཏང་ཨ་དྷར་ཀཱརཌ་ཙོགས་ཤིག་དགོས་ས་ནོག། ཡ་མེན་པ་ཀོ་ལི་ཕི་ཀེ་ཤན་པུ་རུཕ་ཕི་ཡ་ཁེ་ཏེ་ན་ང་ཏང་ཌེཊ་ཨོཕ་བརཐ་པུ་རུཕ་ཕི་ཡ་ཁེ་ཏེ་ན་ཨ་དྷར་ཀཱརཌ་ཡ་ཅི་ཏོང་ཌོ་ཀུ་མེནཊ་ཅི་དགོས་ས་ན་ཏེ་ཚང་མ་ང་ཏང་པོར་ཊལ་ལི་ཀ་ཨོན་ལའིན་ཨབ་ལོཌ་ཅོས་ཏང་ཅེས་ཁང་པ་ནེ་ཁོ་རང་ཨེབ་ལི་ཀེནཊ་བེ་ཏེ་ནེ་ངའི་ཡི་ཀ་ནེ་སིས་ཊེམ་ཡི་ཀ་ནེ་ཌའུན་ལོཌ་ཅོས་ཏེ་ཁོང་མ་ནི་ཀ་ཁང་ཨོ་ཕིས་ཚུགས་པ་མ་ལབ་མི་སྐྱོད་ཅེས་སི་ངའི་ཀོ་ཤིཤ་ཅོ་ཨིན་ཡོད། ཏེ་ནེ་ཁོང་ལ་ཏེ་ཙོགས་སར་བིས་ཁེ་ཏེ་ན་ཏང་ཅེས། ཏེ་ནེ་ཡང་ཅ་ལག་ཅིག་ངའི་ཏེ་བོ་སི་ཊཱརཊ་ཅོས་པིན་ཀི་ང་ལ་ལའི་སེནས་པི་རིནཊ་ཅོས་སེ་སྟིང་ནེ་ཁེ་ཏེ་ན་ཏེ་ནེ་ལའི་སེནས་ཚང་མ་ཁེ་ཏེ་ན་ནེ་ན་ལ་ཁོང་ཨོ་ཕིས་ལ་སྐྱོད་དགོས་འདུག། ཚང་མ་ཁེ་ཏེ་ན་ཀ་ལེཀ་ཅོ་ལ། ཏེ་ནེ་ངའི་ཨིན་ན་ལོ་གཅིག་ཅིག་སོང་དག་ས་ཁེ་ཏེ་ན་ཧ་ལམ་ཁེ་ཏེ་ན་ཀི་ཊྲན་སི་པོརཊ་ཌི་པཱརཊ་མེནཊ་ནེ་ཙམ་ཞིག་ང་ཏང་ལའི་སེནས་པི་རིནཊ་ཅོ་ན་ཏེ་ཙོགས་ལའི་སེནས་ཚང་མ་ཁེ་ཏེ་ན་ངའི་པོསཊ་ཨོ་ཕིས་སི་ཐུ་རུ་ཁེ་ཏེ་ན་ཏེ་ནེ་ཁང་པ་རང་རང་ཁང་པ་ཌི་ལི་ཝ་རི་ངའི་མཛད་པིན། ཤད་མང་པོ་ཞིག་ཁེ་ཏེ་ན་ཏེ་བོའི་ཀ་མ་ཁུཤ་འདུག་པིན། མང་པོ་ཞིག་ཕིཌ་བེག་ང་ཡ་རྒྱལ་ལ་ལེབ་ཁེ་ཏེ་ན། ཏེ་ནེ་ཨི་ཙོགས་སར་བིས་གུན་ཁེ་ཏེ་ན་ང་ཏང་ཧོམ་ཌི་ལི་ཝ་རི་ཅོ་ཅེས་ཅི་ཨིན་ནང་ཁེ་ཏེ་ན་ངའི་ཡང་ཚང་མ་ཁེ་ཏེ་ན་དག་ས་ཀོ་ཤིཤ་ཅོ་ཨིན་ཡོད། ཏེ་ནེ་ངའི་ཀོ་ཤིཤ་ཨིན་ཁེ་ཏེ་ན་དག་ས་ངེ་རང་ཅི་ཅིག་ཏེའོ་ཏེ་ཡ་ར་ཛག་པིན་ཀི་སི་ལོཊ་ཏེ་སྐོར་ལ། ཏེ་ནེ་སི་ལོཊ་པོ་ཁེ་ཏེ་ན་ང་ཏང་བེ་ཤག་དག་ས་ང་ཏང་ལར་ནར་ཊེསཊ་སི་ཕི་ཡ་ཨི་ཤུ་ཡོད་དེ་ནོག། ཏེ་ནེ་ཏེའོ་སྐྱོད་དེ་ནོག་ཀི་ང་ཏང་ལར་ནར་ཊེསཊ་པོ་ཁེ་ཏེ་ན་ཧབ་ཏེ་ན་ལན་ཅིག་མ་ནེ་མེད་པ་ནོག། ཏེ་བོའི་ན་40་མི་ཞིག་ག་ཧར་ཊུས་ཌེ་ཁེ་ཏེ་ན་45་སི་ལོཊ་ང་ཏང་45་མི་ཕི་ཡ་ཁེ་ཏེ་ན་ང་ཏང་སི་ལོཊ་པེ་ཡ་མཛད་དེ་དོ་ནོག། ཏེ་ནེ་གལ་ཏེ་ཏེ་སི་ལོཊ་པོ་པེ་ཅེས་སི་ཚང་མའི་སང་རི་ཟན་ཆེན་མོ་ཏེའོ་ནོག་ཁེ་ཏེ་ན་ཀི་45་མི་ཡ་སི་ལོཊ་པེ་སེ་སྟིང་ནེ་45་མི་ཏེ་ནང་ནེ་པཱས་ཆ་ཁན་པོ་ཁེ་ཏེ་ན་ཏེ་ནེ་ཨལ་ཊི་མེཊ་ལི་ལའི་སེནས་སལ་ཅེས། ཏེ་ནེ་གལ་ཏེ་ང་ཏང་སི་ལོཊ་པོ་མ་ནེ་མང་པོ་པེས་ཏང་ན་ཁེ་ཏེ་ན་ང་ཏང་རཤ་ཆ་རུག་ཟེར་ཏེ། ཏེ་ནེ་ཨལ་ཊི་མེཊ་ལི་ཁེ་ཏེ་ན་ཨི་ངོ་ཆོག་ག་ཡང་ཌྲའི་བིང་ཊེསཊ་ཏང་ང་ལ་སུ་ཞིག་ག་ལར་ནར་ཊེསཊ་ཏང་སེ་སྟིང་ནེ་ལར་ནར་ལའི་སེནས་ཐོབ་སེ་སྟིང་ནེ་ཟླ་དྲུག་གི་ནང་ཁོ་ཁོང་ལ་ཊེསཊ་ཏང་སལ་དགོས་ས་ནོག་ཌྲའི་བིང་ཊེསཊ་སི་ཕི་ཡ། ཏེ་ནེ་ཨི་ངོ་ཆོག་ག་ཌྲའི་བིང་ཊེསཊ་ཏང་ཀ་ནེ་ཏེ་པཱརཊ་པེ་ན་ང་ཏང་མི་རཤ་ཆ་ཅེ་ནོག། སོང་པ། ཏེ་ནེ་དག་ས་ཌྲའི་བིང་ཊེསཊ་སི་ཕི་ཡ་ཧར་ཐརས་ཌེ་ཁེ་ཏེ་ན་ཏེ་ནེ་མི་འགའ་45་ངའི་ཌྲའི་བིང་ཊེསཊ་ཞག་དང་ཧར་མི་ཨ་ཏེ་ལོ་ཧབ་ཏེ་ན་ནེ་ནེ་ཡོད་དེ་ནོག། སོང་པ། ངའི་ཟེར་ཅེས་དོན་དག་ཏེ་ཡོན་ཁེ་ཏེ་ན་ཨི་ཉིས་ཀ་ཁེ་ཏེ་ན་མེ་ཀ་ནི་ཛམ་པོ་ལྡེ་མོ་བོར་ཅེས་པའི་ཉིས་ཀ་རཤ་ཆ་མི་ཅུག་ཅེས་པའི་ཁེ་ཏེ་ན་ཏེ་ནེ་ཨི་ཙོགས་40-40་སི་ལོཊ་བོར་ཏེ་ཡོད་དེ་ནོག། ཏེ་ནེ་ཧ་དོན་ངེ་ཏེའོ་སམ་རག་ཁེ་ཏེ་ན་ཡོང་ཅེས་ཅན་ནི་ཊའིམ་ན་ཁེ་ཏེ་ན་ཏེ་ནེ་ལར་ནར་ཊེསཊ་ཟེར་ཁན་པོ་ཁེ་ཏེ་ན་ཨོ་ཕིས་ན་ནེན་ཅེས་སི་ཏེ་སིས་ཊམ་པོ་ཀུ་ལེ་ཀུ་ལེ་ངའི་མེད་ཁན་ཅོ་ཅེས་སི་གོ་ཝར་མེནཊ་ཏེ་དག་ས་ང་ཡང་ཨ་ཟུག་ཞིག་ཌྲཱཕ་ཞིག་ཁེ་ཏེ་ན་ལེབས་ཏེ་ཡོད། ཏེ་ཀ་ཡང་མགྱོགས་པ་ཨིམ་པི་ལི་མེནཊ་ཆ་ཅེས་ཅོ་ཅེས་ཀོ་ཤིཤ་ཅོ་ཨིན་ཡོད། ཀི་ལར་ནར་ཊེསཊ་པོ་ཁེ་ཏེ་ན་སིརཕ་ཁང་པ་དུག་སེ་མི་ཏང་ཉན་ཅེས། ཏེ་ང་ཏང་སིརཕ་ཁེ་ཏེ་ན་ཊུ་ཊོ་རི་ཡལ་ཅིག་ཁོ་རང་ང་ཏང་རང་རང་ནེན་ཏེ་ཏེ་ན་ཨོན་ལའིན་ཁེ་ཏེ་ན་ཏེ་ནེ་ཏེ་ན་པར་ཊི་ཀུ་ལར་ཊའིམ་ཅིག་ན་ཁེ་ཏེ་ན་ལར་ནར་ཊེསཊ་ཁང་པ་ནེ་སལ་ཏེ་ཏེ་ནེ་ཏེ་ཕི་ཡ་ཁེ་ཏེ་ན་སི་ལོཊ་བུག་མ་ནེ་མ་ཅོ་ན་འགྲིག་མཛད་དེ་ནོག། ཏེ་ནེ་ཁོ་རང་ནེ་རང་རང་དག་ས་ཁང་པ་ནེ་ང་ཏང་ལར་ནར་ཊེསཊ་ཁེ་ཏེ་ན་ཏང་སེ་ཏེ་ནེ་ལར་ནར་ཊེསཊ་པཱས་ཆ་ན་ཁེ་ཏེ་ན་པི་རིནཊ་ཨའུཊ་དང་རང་རང་ང་ཏང་ཁང་པ་ནེ་ཕིང་ཡ་མཛད་ན་འགྲིག་ཅེ་ནོག། ཏེ་ནེ་ཏེ་ཙོགས་སིས་ཊམ་མུན་ཡོང་ཅེས་ཅན་ནི་ཟླ་གཅིག་གཉིས་ཤིག་ན་ཁེ་ཏེ་ན་ཏེ་ནེ་ང་རེ་བ་རག་ཁེ་ཏེ་ན་ཨི་ཙོགས་སུ་ང་ཏང་ཅོ་ཉན་ནིན་ཀ་ས་ལེ། ཀ་ལེ་ང་ཏང་རི་རེ་ཇིས་ཊྲེ་ཤན་ནི་སར་ཀུ་ལར་ཁེ་ན་ཏེ་ནེ་15་ཌེས་ཊའི་མིང་ཅིག་སལ་ཏེ་དུག་ག་ལེ། ཏེའོ་ཙམ་ཅིག་ཚོགས་ཅེས་ཙམ་ཏེའོ་ལཱསཊ་ཌེཊ་ཨེགས་ཊེན་ཤན་ནི་དུག་ཅེས་ཙམ་མི་བོ་ནི་མང་པོ་ཀོན་སརན་ཏེའོ་དུག། ཨོ་ནར་ཤིབ་ཊྲན་སྥར་ནང་དེ་གོ་ནས་ཕི་ལོག་ག་ཆ་གོ་ཊའིམ་གོ་སེ་ཟེར་ནོག། སོ་དེ་ཨེགས་ཊེན་ཤན་ནི་ཕེ་ཉེ་ཞའི་པི་ལན་ཅིག་ཞུ། དེ་མ་ནེ་ཨིན་ན་ཟོ་ཅིག་ངའི་མ་ནེ་ཀོན་ཊི་ནིའུ་སི་པྲོ་བི་ཞན་ཅིག་ཨིན་ནོག། མ་ནེ་པུ་ར་ཐྲུ་ཨའུཊ་ད་ཡར་དེ་ངའི་ལཱསྚ་ཅོ་འདུག་ཅེ་ནོག་གི་པར་ཊི་ཀུ་ལར་རི་ཟུག་མེད་དེ་ནོག་གི་ང་ཏང་15་ཌེ་སི་སྟིང་ནེ་མ་ནེ་མི་ཆོ་ཟེར་ཏེ། ཅི་ཟེར་ན་ང་ལེ་ལོ་གཅིག་ནེ་ཕར་ལ་ཁེ་ཏེ་ནང་ཕིས་པོ་ཁེ་ཏེ་ནང་ཌི་སའིཌ་མ་ཆ་ཁན་བེ་ཇ་སེ་ཁེ་ཏེ་ནང་རི་རེ་ཇིས་ཊྲེ་ཤན་ནི་ཕི་ཡ་ཙམ་ཞིག་མི་ངའི་ཨོ་ཕིས་ལ་རི་ཀུ་ཨེསྚ་ཅོ་ཡོང་ངད་པིན། ཏེ་ནེ་ཏེ་མི་གུན་ཁེ་ཏེ་ནང་ངའི་ཏེའོ་ཟེར་པིན་ཁེ་ཏེ་ནང་ཕིས་པོ་འགྲིག་ཏེ་སྟིང་ནེ་ཉེ་ཞ་སྐྱོད་ཟེར་ཏེ། ཏེ་ནེ་ཏེ་ངའི་ཏེ་མི་གུན་ལ་ཁེ་ཏེ་ནང་ཏེ་ན་མགྱོགས་ས་ཁོང་ལ་སྐྱོད་ཟེར་ཁན་ནི་ཨ་ཟུག་ཤིག་པིན། ཨ་དར་ཝའིས་ཁེ་ཏེ་ནང་ཁོང་ང་ཏང་ཀོན་ཊི་ནིའུ་སི་པྲོ་སེས་ཤིག་ནོག་ཁེ་ཏེ་ནང་ཐོ་རེ་15་ཌེས་ཡ་མ་ད་ཐོ་རེ་ཐྲུ་ཨའུཊ་ད་ཡར་ཏེ་ཨ་ཟུག་པོ་པྲོ་སེས་པོ་ཀོན་ཊི་ནིའུ་ལུས་ཤེ་ནོག་ཀ་ས་ནེ། ཏེ་ནང་ཡང་པ་ཀ་སང་ཡིག་སང་ཏང་ལར་ནིང་ལའི་སེན་སི་མོལ་ཉེ་རང་ཟླ་དྲུག་གི་གལ་ཏེ་སུ་ཞིག་ཟླ་དྲུག་གི་ནང་ཁོ་ཊེསྚ་བཏང་མ་ཡིན་ན་པ་ཟུག་ཌྲའི་ཝིང་ལའི་སེན་སི་ཏེ་ལར་ནིང་ལའི་སེན་སི་པོ་ཡང་ཡང་སྐྱར་གོ་མ་ན་ཅོ་གོས་སོང་ན་ཡ་ཏེ་ནེ་ཀ་ཝེ་ལི་ཌི་ཊི་ཨེགས་ཊེན་ཌ་ཆ་ཅེ་ནོག། ད་ཨིན་ན་ཟུག་ག་ཁེ་ཏེ་ནང་ང་ཏང་ལར་ནར་ཊེསྚ་ཤིག་ཁེ་ཏེ་ནང་བཏང་སེ་སྟིང་ནེ་ཟླ་དྲུག་གི་ཕི་ཁེ་ཏེ་ནང་ཏེ་ལར་ནར་ལའི་སེན་སི་པོ་ཝེ་ལིཌ་ཡོང་ནོག། གལ་ཏེ་ཏེ་སུ་ཞིག་ག་ཁེ་ཏེ་ནང་ཡ་ཟླ་དྲུག་གི་ནང་ཁུལ་ག་ཁེ་ཏེ་ནང་ཌྲའི་ཝིང་ཊེསྚ་བཏང་མ་ཡིན་ན་ཡང་ང་ཏང་བཏང་སེ་བར་བར་ཁོང་ཕེལ་སྐྱོད་ན་ཏེ་ནེ་ལར་ནར་ལའི་སེན་སི་པོ་རི་ཝེ་ལིཌ་ཅོ་ཅེས་སི་ཁེ་ཏེ་ནང་པྲོ་བི་ཞན་ནང་ཁེ་ཏེ་ནང་ཡོད་དེ་ནོག། ཏེ་ནེ་ཏེའོ་ངའི་ཏེ་ཙོགས་ཀེས་སུན་ཁེ་ཏེ་ནང་ངའི་ཊའིམ་ཊུ་ཊའིམ་ཅོ་ཡོང་སོང་ནོག་ཀ་ས་ལེ། དག་ས་ང་ཏང་BS4་བི་ཧི་ཀལ་ཟེར་ན་ཁེ་ཏེ་ནང་ང་ཏང་ཏེ་ཙོགས་BS4་ཨི་མི་ཤན་སི་ཊེན་ཌར་བི་ཧི་ཀལ་ཚང་མ་ང་ཏང་སུ་པྲིམ་ཀོརྚ་ཏེའོ་མོལ་ཏེ་ཡོད་དེ་ནོག་གི་ཡ་གོ་ཝར་མེནཊ་ཡང་ཏེའོ་མོལ་ཏེ་ཡོད་དེ་ནོག་གི་ང་ཏང་ཀ་མེ་ནུ་ཕེག་ཅར་ར་ཞིག་ཡ་ཌི་ལར་ཞིག་གི་ང་ཏང་ག་རི་ཞིག་ཁེ་ཏེ་ནང་BS4་ག་རི་ཏེ་ནེ་མཱརཆ་2020་སང་སྔ་ལ་བཙོངས་ཏེ་ཡོད་ན་ན་ནིང་སང་སྔ་ལ་སྐྱོད་ད་ལེ། 2020་མཱརཆ་སང་སྔ་ལ་ག་རི་བཙོངས་ཏེ་ཡོད་ན་ཏེ་ནེ་ཏེ་ག་རི་གུན་ཁེ་ཏེ་ནང་ཝ་ཧན་4་རི་ཀ་ང་ཏང་རི་ཕླེཀ་མཛད་ད་ན་ཀི་པྲུཕ་ཡོད་ན་ཀི་ཏེ་ག་རི་གུན་ཁེ་ཏེ་ནང་ང་ཏང་མཱརཆ་20་སང་སྔ་ལ་བཙོངས་ཏེ་ཡོད་ན་ཏེ་ག་རི་གུན་ཁེ་ཏེ་ནང་ང་ཏང་ཨི་མི་ཌི་ཡེཊ་ལི་རེ་ཇིས་ཊར་ཅོས་ཟེར་ཏེ་གོ་ཝར་མེནཊ་ང་ཏང་ཨིན་སི་ཊྲག་ཤན་ཡོད་དེ་ནོག། སྐྱོད་པ་སེ་ན་མི་མང་པོ་ཞིག་ཁེ་ཏེ་ནང་རང་རང་ཕའིལ་གུན་ང་ཏང་ཁུར་ཏེ་འདུག་སེ་ཁང་པ་ཁུར་ཏེ་འདུག་སེ་ཡ་ཁ་ཅིག་གང་བ་ང་ཏང་འགྲུལ་ལ་མཛད་འདུག། ཏེ་ནེ་ངའི་ཁོང་ལ་ཏེའོ་ང་དང་ཅིག་ངའི་སར་ཀུ་ལར་ཞིག་ཕིངས་ཏེ་ངའི་ཁོང་ལ་ཏེའོ་རི་ཀུ་ཨེསྚ་མཛད་དེ་ཉེ་ཞའི་ཕའིལ་གུན་ཁེ་ཏེ་ནང་ཁང་པ་ཁུར་ཏེ་བཞུགས་ས་མ་མཛད། ཏེ་ཙོགས་ག་རི་ཞིག་སུའི་ལག་ག་ཁེ་ཏེ་ནང་ང་ཏང་BS4་ག་རི་རེ་ཇིས་ཊར་ད་རུང་མ་ཆ་ཁན་ཡོད་ན་ཏེ་ནེ་ཉེ་རང་ཁང་པ་བཞུགས་ས་མ་མཛད། ཏེ་ནེ་ཉེ་རང་ཕའིལ་བོ་བསྣམས་སེ་ཁེ་ཏེ་ནང་ARTO་ལེ་ཡ་ARTO་ཀར་གིལ་ཨོ་ཕིས་ལ་ཁེ་ཏེ་ནང་ང་ཞའི་སབ་མིཊ་ཅོ་མཛད། ཏེ་ནེ་གལ་ཏེ་ཉེ་ཞའི་ག་རི་བོ་ཁེ་ཏེ་ནང་ཀི་ཝ་ཧན་4་རི་ཀ་ང་ཞའི་ཡོད་ན་ཡ་མཱརཆ་2020་སང་སྔ་ལ་བཙོངས་ཁན་ནི་ཁེ་ཏེ་ནང་ངའི་ཀ་སིས་ཊམ་མི་ཀ་རི་ཕླེཀ་མཛད་ད་ན་ཏེ་ནེ་ཏེ་ཙོགས་ག་རི་ཚང་མ་ཁེ་ཏེ་ནང་ཨི་མི་ཌི་ཡེཊ་ལི་ངའི་རེ་ཇིས་ཊར་ཅོ་ཅེན། ཏེ་ནེ་ཏེའོ་ངའི་ཚང་མ་ཉེ་ཞ་གྱུད་དེ་ཁེ་ཏེ་ནང་ངའི་ཚང་མ་ཏེའོ་རི་ཀུ་ཨེསྚ་ཅོ་ཅེན་ཚང་མ་རག། ཏེ་ནེ་ཨི་ཙོགས་ག་རི་གུན་ཁེ་ཏེ་ནང་མ་ནེ་ཨེ་ལོ་མ་མཛད་ད་ཏེ་ནེ་ཕའིལ་གུན་ཁང་པ་ཁུར་རེ་བཞུགས་ས་མ་མཛད་ད་ཁེ་ཏེ་ནང་ཏེ་ནེ་ཨི་མི་ཌི་ཡེཊ་ལི་ཁེ་ཏེ་ནང་ང་ཏང་དག་ས་ARTO་ཨོ་ཕིས་གུན་ལ་ཉེ་ཞའི་སབ་མིཊ་ཅོ་མཛད། ཏེ་ནེ་ཁོང་ལ་ངའི་ཏེའོ་ཟེར་ཏེ་ཉེ་ཞའི་ཕའིལ་བོ་སབ་མིཊ་ཅོས་སེ་ཁོང་ནེ་ཁེ་ནེ་ཉེ་ཞའི་ཨ་ཟུག་ཅིག་ལོ་ཕའིལ་ལི་ཁེ་ཏེ་ནང་རེ་སིབ་ཊུ་བསྣམས་ས་མཛད། ངའི་ཁོང་ལ་རེ་སིབ་སལ་མཛད་དེ་ཉེ་ཞ་ཁོང་ལ་ཞུས་ཏེ་ཡོད། སོང་པ་ཉེ་ཞའི་ཨི་མི་ཌི་ཡེཊ་ལི་སལ་ཏེ་ཉེ་ཞའི་རེ་ཇིས་ཊྲེ་ཤན་ཅོ་ཅེས་མཛད་ཀ་སན། ཨི་ཙོགས་སི་ཀེས་ང་ཏང་རེ་ཇིས་ཊྲེ་ཤན་མ་ཆ་ཁན་ཉེ་རང་ནང་ན་ཡོད་ད་ལེ་ན་ཙམ་ཞིག་སང་ཀྱག་ལེ། ད་ཨིན་ན་ཟོ་ངའི་དག་ས་མི་ཊིང་ཅོས་ཏེ་ཁེ་ཏེ་ནང་ལག་བག་ཁེ་ཏེ་ནང་ངའི་ཏེའོ་ཨིན་ཀི་ཨན་དཱ་ཟ་ཁེ་ཏེ་ནང་ཀི་30་ཡ་40་ག་རི་ཞིག་ཁེ་ཏེ་ནང་ང་ཏང་ལེ་ན་ཡོད་འགྲོ། ཤ་ཡད་ཀར་གིལ་ལ་ཁེ་ཏེ་ནང་ངའི་ཏེ་ཙོགས་ཀེས་མེད་ཟེར་ཁན་ནི་ངའི་དག་ས་མི་ཊིང་ཅོས་སེ་ཏེའོ་སྐྱོད། མ་གར་ངའི་ཏེའོ་ཟེར་ཁེ་ཏེ་ནང་ཀར་གིལ་ཡ་ལེ་ཌིས་ཊྲིཀ་གཉིས་ཀའི་ནང་སུ་ཞིག་གི་ལག་ག་ཁེ་ཏེ་ནང་ག་རི་ཨན་རེ་ཇིས་ཊར་BS4་བི་ཧི་ཀལ་ཡོད་ན་ཏེ་ནེ་ཨན་རེ་ཇིས་ཊར་ཏེ་ནེ་ཏེའོ་ཁེ་ཏེ་ནང་ཨི་མི་ཌི་ཡེཊ་ལི་ཉེ་ཞའི་རང་རང་ARTO་ཨོ་ཕིས་ལ་སྐྱོད་དེ་རེ་ཇིས་ཊར་མཛད་ཅེས་མཛད་ཀ་སན། ཏེ་ནེ་ང་ཏང་RTA་ནང་ཏེ་ནེ་ང་ཏང་ཡང་མི་ངོ་ནི་ཀ་རབ་ཤན་ནི་ང་ཏང་སྤེ་ར་སལ་འདུག་ག་ལེ། ཏེ་ཀ་ཉེ་རང་ཅི་ཅི་ཚག་ལ་མཛད་དེ་ནི་ང་ཏང་ཀ་རབ་ཤན་ནི་སྤེ་ར་དང་RTA། ཀ་རབ་ཤན་ནི་ཀ་དག་ས་ཉེ་རང་མ་ལབ་ཞུ་ན་ཁེ་ཏེ་ནང་ཨི་ཤུ་མ་ནི་སྔན་ནེ་ཕར་ལ་ཁེ་ཏེ་ནང་ང་ཏང་མ་ལབ་ཡོང་འདུག་ཟེར་ནོག། ཏེ་ནེ་ད་རུང་ཁེ་ཏེ་ནང་མི་མང་པོས་ཁེ་ཏེ་ནང་ཀམ་པི་ལེན་ཁེ་ཏེ་ནང་ཏེ་ཙོགས་མང་ཉུང་ཡོང་འདུག། ཏེ་ནེ་ཏེ་ཀ་ངའི་ལཱསྚ་ཞུ་ནི་ཁེ་ཏེ་ནང་ཀི་ཙམ་ཞིག་ཉན་ན་ངའི་ཏེའོ་ཁེ་ཏེ་ནང་ཀི་སིས་ཊམ་ཨོན་ལའིན་མཛད་ཅེས། ཀི་སིས་ཊམ་ཨོན་ལའིན་ང་རང་ཏེའོ་ཁེ་ཏེ་ནང་གལ་ཏེ་སིས་ཊམ་ཁེ་ཏེ་ནང་ང་ཏང་ཨོན་ལའིན་ཅོ་ཉན་ན་ཏེ་ནེ་ཏེ་ཙོགས་ཚང་མའི་ཁེ་ཏེ་ནང་ཀ་རབ་ཤན་ནི་ཁེ་ཏེ་ནང་ང་ཏང་སྐོབ་མ་ནེ་མེད་ཁན་ཆ་ཅེ་ནོག། མེད་ཁན་པུ་ར་ཀམ་པི་ལིཊ་མེད་ཁན་ཆ་ཅེ་ནོག། ད་མ་ནེ་ངའི་ཚང་མ་ར་ཁག་པོ་ནོག། བཊ་དེན་ཀ་རབ་ཤན་ནི་ང་ཏང་སྐོབ་ཚང་མ་ཁེ་ཏེ་ནང་ཀམ་ཆ་ཅེ་ནོག། ཏེ་ནེ་ང་ལ་ཁེ་ཏེ་ནང་ང་ཏང་ཇེ་སེ་ཕི་ཟི་ཀ་ལི་མི་ཀོན་ཊེཀ་ཆ་ན་ཁེ་ཏེ་ནང་ང་ཏང་ཏེ་ཙོགས་ཨི་ཤུ་ཚང་མ་ཁེ་ཏེ་ནང་ཏེ་ཀ་ཡོད་དེ་ནོག། ཏེ་ནེ་ཙམ་ཞིག་ཉན་ན་ཁེ་ཏེ་ནང་ང་ཏང་ཀ་ལའིན་ཊ་གུན་ཁེ་ཏེ་ནང་ཡ་ང་ཨེ་པི་ལི་ཀེན་ཊ་ཟེར་ན་ཏེའོ་ངའི་ཨོ་ཕིས་ལ་མ་ནེ་མ་སྐྱོད་ད་ཁེ་ཏེ་ནང་ཁོ་རང་ནི་ཁང་པ་བཞུགས་སེ་ཁོ་རང་ནི་ཨེ་པི་ལའི་མཛད་དེ་ཁོ་རང་ནི་ཁང་པ་ནེ་ཕིས་གང་སེ་ཏེ་ནེ་ཁོ་རང་ནི་ཨ་ནེ་ཁེ་ནེ་ཌོ་ཀུ་མེན་ཊ་ཨབ་ལོཌ་མཛད་དེ་སྟིང་ནེ་ངའི་ཁེ་ནེ་པྲོ་སེས་ཅོས་སེ་ནང་ཏེ་ནེ་ཁོང་ལ་ངའི་དག་ས་པོསྚ་ཨོ་ཕིས་ཐུ་རུ་ཙོགས་ལ་ཀལ་ཅེས་ཅོ་ན་ཏེ་ནེ་ཧིའུ་མན་ཀོན་ཊེཀ་མ་ནེ་མ་ཆ་ན་ཏེ་ནེ་ཏེ་ཙོགས་སམ་རག་ངའི་ཁེ་ཏེ་ནང་ཀུ་ལེ་ཀུ་ལེ་ཁེ་ཏེ་ནང་ཏེ་ཙོགས་ཨི་ཤུ་ཚང་མ་མེད་ཁན་ཆ་ཅེ་ནོག། ཏེ་ནེ་ང་རང་ལེ་བེལ་ག་ཁེ་ཏེ་ནང་ཨི་ཙོགས་ལས་མ་ནེ་མང་པོ་ཅོན་ཡོད་ཀི་གལ་ཏེ་ངའི་ཉེ་ཞའི་ཐུ་རུ་ཏེའོ་ཟེར་རིན་ཚང་མ་རག་ཁེ་ཏེ་ནང་ ང་སུ་ཞིག་ན་མཉམ་པོ་ཨི་ཙོགས་ཀེས་སྐྱོད་ན། ཏེ་ནེ་ང་ཏང་སོ་སའི་ཊི་ཞིག་ཁྲིག་ཅོ་ཁེ་ཏེ་ན་ངེ་ཅག་ཀམ་པི་ལེན་ཕོར་མ་ལི་མཛད་དགོས་ཤེས་ནོག། ཏེ་ནེ་ང་ཏང་མ་ནེ་ང་ཏང་ཏེའོ་ང་ཏང་བཞུགས་དགོས་ཤེས་མ་ནོག་ཀི་ཁེ་ཏེ་ན་ཀི་ང་དེ་རིང་པེ་ནེ་བཏང་སེ་ལས་གྲུབ་འདུག་ཟེར་ཁན་བོ་ཏེ་ནེ་ངེ་རང་མདུན་ལ་སྐྱོད་དེ་ཏེ་ནེ་ངེ་རང་ཁེ་ཏེ་ན་པབ་ལིག་སི་ཕི་ཡ་ང་ཏང་སིས་ཊམ་འདི་ཁྲིག་ཅོ་ཨིན་བསམ་ན་ཁེ་ཏེ་ན་ཏེ་ནེ་ཏེ་ཙོགས་ཀམ་པི་ལེན་ཚང་མ་ཁེ་ཏེ་ན་ཏེ་ཙོགས་ཀེས་ང་ཏང་སུ་ཞིག་གི་ཀ་ཀ་སྐྱོད་ད་ན་ཁེ་ཏེ་ན་ཏེ་ནེ་ང་ཏང་ཡོངས་ཏེ་ཁེ་ཏེ་ན་ང་ཏང་ཕོར་མ་ལི་ཀམ་པི་ལེན་མཛད་དགོས་ཤེས་ནོག། ཏེ་ནེ་ངའི་ཏེ་ཀ་ཁེ་ཏེ་ན་སི་ཊྲིཀ་སི་སི་ཊྲིཀ་ཨེག་ཤན་ནན་ཅེས་ངའི་ཨེ་ཤུ་རེནས་སལ་ལེད་ཀ་སམ།